ମୋର ଆକ୍ଚୁଆଲି ମାନେ ବହୁତ ନୂଆ ନୂଆ ଲାଗୁଛି ଏତେ ସବୁ ଦେଖିକି। ମୁଁ ଗୋଟେ କଳାକାର ଆକ୍ଚୁଆଲି ଆମର ଓଡ଼ିଶାବାସୀ ଚାହୁଁଛନ୍ତି ଯେ ଆମର ଓଡ଼ିଆ ସିନେମା କେମିତି ସାରା ଭାରତରେ ପହଞ୍ଚୁ ସାରା ପୃଥିବୀରେ ପହଞ୍ଚୁ। ସେଇଥିପାଇଁ ସେଇମାନଙ୍କ ସ୍ୱରକୁ ସାମ୍ନାକୁ ଆଣିବା ପାଇଁ ମୁଁ ବହୁତ ଦିନ ହେଇଗଲାଣି ଗୋଟେ ୟୁଟ୍ୟୁବ୍ ମାଧ୍ୟମରେ କିଛି କହିବା ଆରମ୍ଭ କରିଥିଲି। ସେଇଥିରେ ବହୁତ ଲୋକ ଯୋଡ଼ି ହେଲେ କିନ୍ତୁ କିଛି ଲୋକଙ୍କର ମୋର କଥାଟାକୁ ଭଲ ଲାଗିଲାନି। ସେମାନଙ୍କୁ ଲାଗିଲା ଯେ ମୁଁ ମୋର ସ୍ୱାର୍ଥ ନେଇକି ବିକଜ୍ ମୋର ମାଇଣ୍ଡ ଗେମ୍ ରିଲିଜ୍ ହେବାର ଅଛି ସେଇଥିପାଇଁ ମୁଁ ଏଇସବୁ ଭିଡ଼ିଓ କରିକି ନାଟକ କରୁଛି ଆଉ ସେମାନେ ମୋ ଏଗେନଷ୍ଟରେ ଭିଡ଼ିଓ କରିବା ଆରମ୍ଭ କଲେ। ଗୋଟେ ସେ ଭିଡ଼ିଓର ଆରମ୍ଭ ହେଲା ଏଇଠୁ ଯେ ଗୋଟେ ଚ୍ୟାନେଲରେ ମୋତେ ପଚରାଗଲା ଅନୁଭବ କି ଅରିନ୍ଦମ କାହାକୁ ନେଇକି ଆପଣ ଫିଲ୍ମ କରିବେ। ମୁଁ କହିଲି ବାବୁ ସାର୍। ଆପଣମାନେ ଯଦି ଜାଣିଥିବେ ଯେ ପୃଥିବୀର ସବୁ ଜାଗାରେ ସବୁ ବଡ଼ ବଡ଼ ଅଭିନେତାମାନେ ଏଇଭଳିଆ ଆନ୍ସର୍ ଦିଅନ୍ତି ବିକଜ୍ ଆମର ଗୋଟେ ଭାଇଚାରା ଅଛି। ମୋତେ ଯଦି ପଚରାଯିବ ଯେ ବଡ଼ ପୁଅ ଭଲ କି ସାନ ପୁଅ ଭଲ, ମୁଁ ହେଇପାରେ ମୋ ଝିଅ ଭଲ ବୋଲି କହିବି। ବହୁତ ଜଣ ଏମିତି କହନ୍ତି। ଦୁଇଟା ଭିତରେ ମୁଁ କେମିତି ପାତର ଅନ୍ତର କରିବି, ସେଇଥିପାଇଁ ଆଉ ଜଣଙ୍କ ନାଁଟା କୁହାଯାଏ, ଏଇଟାକୁ କହନ୍ତି ଭାଇଚାରା। ମୁଁ ଯୋଡ଼ିବାକୁ ଚାହୁଁଥିଲି କିନ୍ତୁ କିଛି ଲୋକ ଯେଉଁମାନଙ୍କର ସିନେମା ପ୍ରତି ଭଲ ପାଇବା ନାହିଁ ସେମାନେ ଆରମ୍ଭ କରିଦେଲେ ଏ କଥାଟାକୁ ଯେ ଏଇଟା ମନୋଜ ମିଶ୍ର ତା'ର ପର୍ସନାଲ ଇଗୋ ଦେଖାଉଛି ଆଉ ସିଏ ଡିଭାଇଡ଼ କରିବାକୁ ଚାହୁଁଛି ବାବୁସାନ ଅରିନ୍ଦମ ଆଉ ଅନୁଭବ ଭିତରେ, କିନ୍ତୁ ମୁଁ ସେଟାକୁ ଯୋଡ଼ିବାକୁ ଚାହୁଁଥିଲି। ଦ୍ୱିତୀୟ କଥା ହେଲା, ମୁଁ ସେହି ପ୍ରୋଗ୍ରାମରେ କହିଥିଲି ଯେ ସିନେମା ବ୍ୟବସାୟରେ ଆମର ପଇସା ନାହିଁ, ଓଡ଼ିଆ ସିନେମା ବ୍ୟବସାୟରେ। ଏଇଟା ମୁଁ କହେ କି ନ କହେ ଏଇଟା ସମସ୍ତେ ଜାଣିଛନ୍ତି। ଯଦି ଥାଆନ୍ତା ତାହେଲେ କାହାକୁ କହିବାକୁ ପଡ଼ିନଥାନ୍ତା। ସମସ୍ତେ ଜାଣିଛନ୍ତି ଯେ ବର୍ତ୍ତମାନ ଓଡ଼ିଆ ସିନେମା ବ୍ୟବସାୟରେ ପଇସା ନାହିଁ ଆଉ ଆମେ ସମସ୍ତେ ଓଡ଼ିଶାବାସୀ ଚାହୁଁଛୁ ଯେ ଆମ ଓଡ଼ିଆ ସିନେମା ବ୍ୟବସାୟ ବହୁତ ଆଗକୁ ଯାଉ। ବିକଜ୍ ବମ୍ବେରେ ହାଇଦ୍ରାବାଦରେ ତାମିଲନାଡ଼ୁରେ ଇଞ୍ଜିନିୟରିଂ ବ୍ୟାକ୍ଗ୍ରାଉଣ୍ଡରୁ ବି ପିଲା ଆସିକି ଯେତେବେଳେ ଅଭିନୟ କରୁଛନ୍ତି ସେମାନେ ଜାଣିଛନ୍ତି ଯେ ଆମେ ଇଞ୍ଜିନିୟରିଂ କଲା ପରେ ବି ଯଦି ଆମେ ଅଭିନୟ କରିବା ତାହେଲେ ଆମ ବ୍ୟବସାୟ ଭଲ ଅଛି ବୋଲି ସେମାନେ ଆସୁଛନ୍ତି ନା। ତ ଆମକୁ ଆମ ବ୍ୟବସାୟକୁ ଷ୍ଟ୍ରଙ୍ଗ କରିବା ପାଇଁ ଯେତେବେଳେ ମୁଁ ସମସ୍ତଙ୍କୁ କହିଲି ଯେ ଚାଲନ୍ତୁ ଆମେ ଏମିତି ସିନେମା କରିବା ଯେଉଁଟା ରାଷ୍ଟ୍ରୀୟ ସ୍ତରକୁ ପହଞ୍ଚିବ, ସମସ୍ତେ ମୋତେ ବିରୋଧ କଲେ ଆଉ ମୋତେ କହୁଛନ୍ତି ଯେ ଇଏ ଗୋଟିଏ ଆସିଲା ବମ୍ବେରୁ କହୁଛି ରାଷ୍ଟ୍ରୀୟ ସ୍ତର ରାଷ୍ଟ୍ରୀୟ ସ୍ତର। ଆପଣମାନେ ନିଜେ କୁହନ୍ତୁ, ଆମେ ଯଦି କାନାଡ଼ା ସିନେମା କାନ୍ତାରାକୁ ଆମର ଓଡ଼ିଶାରେ ଦେଖିକି ହିଟ୍ କରିବା ତାହେଲେ ମୁଁ ଯଦି କହୁଛି ଯେ ଆମର ଓଡ଼ିଆ ସିନେମା କର୍ଣ୍ଣାଟକରେ କେରଳରେ କାହିଁକି ଲାଗିବନି ଆଉ ସେଠି କାହିଁକି ହିଟ୍ ହେବନି, ସେଥିରେ ମୋର ଭୁଲ କେଉଁଠୁ ଆସିଲା। ଏଇସବୁ କଥା କିଛି ଲୋକଙ୍କୁ ଭଲ ଲାଗୁନି ଯେଉଁମାନେ ମୋତେ ବ୍ୟାନ୍ କଲେ, ବାକି କିନ୍ତୁ ସମଗ୍ର ଓଡ଼ିଶା ଆପଣମାନେ ଦେଖୁଥିବେ ଓଡ଼ିଶାର ସମସ୍ତଙ୍କୁ ଏଇ କଥାଟା ଭଲ ଲାଗୁଛି। କାହିଁକି ଆପଣମାନଙ୍କୁ ଗୋଟିଏ ବହୁତ ଇମ୍ପୋର୍ଟାଣ୍ଟ କଥା କହୁଛି, ଆମର ଯେଉଁ ସାଂସ୍କୃତିକ ଧରୋହର ଅଛି ଓଡ଼ିଶାର ସେଇଟା ଯେତେ ଶୀଘ୍ର ସବୁ ଜାଗାରେ ପହଞ୍ଚିବ ସେତେ ଶୀଘ୍ର ଆମର ଓଡ଼ିଶା ଆହୁରି ଇମ୍ପ୍ରୁଭ୍ କରିବ। ଇମ୍ପ୍ରୁଭ୍ ଇନ୍ ଦ ସେନ୍ସ ସେତିକି ପପୁଲାର ହେବ। ମୁଁ ଯଦି ଗୋପବନ୍ଧୁଙ୍କ ଉପରେ ଗୋଟେ ଫିଲ୍ମ କରିବି ତାହେଲେ ମୁଁ ତାଙ୍କ ଜନ୍ମସ୍ଥାନ ଦେଖାଇବି, ମୁଁ ଆମ ଓଡ଼ିଶା ବିଷୟରେ କହିବି। ସେ ସିନେମା ଯଦି ମହାରାଷ୍ଟ୍ର ଗୋଟେ ଲୋକ ଦେଖିବ ତାହେଲେ ଆମର ଓଡ଼ିଶା ବିଷୟରେ ବେଶୀ ଜାଣିବ। ମୁଁ ସେଇଥିପାଇଁ ସବୁବେଳେ ଚାହୁଁଛି ଯେ ଆମର କଥା, ଆମ ଓଡ଼ିଶା କଥା ଦୁନିଆ ଦେଖୁ। ସେଇ କଥାଟାକୁ କିଛି ଲୋକ ଯେଉଁମାନେ କରିପାରିବେ ନାହିଁ ଜୀବନରେ ସେମାନେ ମୋ ଏଗେନଷ୍ଟରେ ବହୁତ କଥା କହିବା ଆରମ୍ଭ କଲେ, ବ୍ୟାନ୍ ବି କରିଦେଲେ, ଛାଡ଼ନ୍ତୁ ସେ କଥା। ତା'ପରେ କଥା ହେଲା ଯେ ମୁଁ ମାଇଣ୍ଡ ଗେମ୍ ଫିଲ୍ମକୁ ସମ୍ବଲପୁରୀ ପଶ୍ଚିମ ଓଡ଼ିଶାର ଭାଷାରେ ମୁଁ ତାକୁ ଡବ୍ କଲି। ମୋତେ କହିଲେ ଯେ ଇଏ ଆଞ୍ଚଳିକ କ'ଣ କହନ୍ତି ତାକୁ ବିଭକ୍ତ କରିବାକୁ ଚାହୁଁଛି। ମୁଁ ସେମାନଙ୍କୁ ଗୋଟେ କ୍ୱେଶ୍ଚିନ୍ ପଚାରୁଛି, ଶାହରୁଖ ଖାନ୍ ଯଦି ତାଙ୍କର ଫିଲ୍ମକୁ ତାମିଲ ତେଲୁଗୁ କନ୍ନଡ଼ରେ କରୁଛନ୍ତି ସେ କ'ଣ ଭାରତକୁ ଡିଭାଇଡ଼ କରିବାକୁ ଚାହୁଁଛନ୍ତି? ଆଜିକା ଡେଟ୍ରେ ମୁଁ ଯଦି ଆମର ଗୋଟେ ରାଜ୍ୟର କିମ୍ବା ଅନ୍ୟ ଦେଶର ମୁଖ୍ୟ ଯଦି ଆସନ୍ତି ଅନ୍ୟ ଦେଶକୁ ସେଇ ଦେଶର ହିସାବରେ ସେମାନେ ଆସିକି କହନ୍ତି ନମସ୍କାର, ମନେକରନ୍ତୁ ଜାପାନର ପ୍ରେସିଡେଣ୍ଟ ଯଦି ଆମ ପାଖକୁ ଆସିବେ ଆଉ ସେ ଯଦି ନମସ୍କାର ଆମର ହିନ୍ଦୀରେ କହିବେ ଆମକୁ କେତେ ଖୁସି ଲାଗେ। ଯଦି ଆମକୁ ସେଇ କଥାରେ ଖୁସି ଲାଗୁଛି ତାହେଲେ ମୋର ଓଡ଼ିଆ ସିନେମା ଯଦି ଅନ୍ୟ ଭାଷାରେ ଡବ୍ ହେଇକିରି ରିଲିଜ୍ ହେଲା ଯେଉଁଠି ଯେଉଁ ଭାଷା କୁହାଯାଏ
मोस्टली ओडिशा रे दी प्रकार गोटे ब्रह्मपुर सेपटे समस्ते मिसिकी गोटे ओडिया भाषा कहंती पश्चिम ओडिशा रे आउ गोटे भाषा कहंती मु जदी जल्दी जल्दी संबलपुरी कहिबी ताले मु जानी छी जे प्रॉपर संबलपुरी भाषा बुझी पारु नथबा लोक को से कथा बुझा पड़िबनी आमर एटी बहुत गाँ अच्छी जोटी लोक मैंने प्रॉपर ओडिया कहले बुझी पारंती से मोर दोष नुह मु चाहूँ आम ओडिया सिनेमा प्रत्येक ओडिशावासी पाखे पहुँचू मुझे चाहूँ जे गोटे पश्चिम ओडिशा भी गोटे फिल्म एटी लोक मैंने जो मैंने आमर एटी देखते 100 मिलियन 200 मिलियन पश्चिम ओडिशा लोक पिलांकर 100 मिलियन रो यूट्यूब चैनल जाऊँ जदि से गोटे सिनेमा कले से सिनेमाटा जो सारा भारत देखला ए डिवाइड कौन कली ये माने जानी नहांती जे केरल रे गोटिया जगह रे फिल्म इंडस्ट्री नहीं केरल रे जोटी जे सिनेमा करिवा को चाहे सेटी सिनेमा हुए काली काली बलांगीर रे भी हबो गोटे सिनेमा इंडस्ट्री इंडस्ट्री तो नुह सिनेमा बनेबे से फिल्म टा सारा ओडिसा देखिवो इंडस्ट्री इंडस्ट्री समस्त को मिसे की हुए इंडस्ट्री केवल कटक की भुवनेश्वर नुह इंडस्ट्री होची ओडिसा रो आम समस्तंकर जदि दर्शक सिनेमा न देखिबे ताले इंडस्ट्री कोठु आसीबो सेथि मे मु सारा दर्शकंकर जेतले मु गां गां बुलीची निजे ड्राइव करिकी बुलीची दमन सिनेमा रे मु पोस्टर पोस्टर रे ठिया है कि मु दमन पिक्चर को प्रमोट करिची किंतु दमन रो कोनोसी कलाकार कि दमन रो कोनोसी डायरेक्टर अलगा सिनेमा को प्रमोट करुचंती कि माइंड गेम तो भूली जांतु मते से माने रागी जाइचंती आउरी गोटे कारण रो मु सत कहि दिए बोली से माने भी रागी जाइचंती कथा हला आमको वर्तमान पर्सनल इगो मनोज मिश्र इगोइस्ट अफकोर्स मु इगोइस्ट कौथि मै इगोइस्ट मते जदि जने बाहर पचारिबो जे ओडिया सिनेमा तयारी हुए कि बोली मते मोर इगो प्रॉब्लम हबनि मते जदि पचरा जिवो रंगवती गाइथिबा सिंगर पद्मश्री पाइचंती जदि मते पचरा जिवो संबलपुरी गीत कोन मते मोर इगो हबनि आ सिनेमा गोटे एमिति माध्यम जो माध्यम आमर कल्चर को आमर समस्तंकर परिवेश को बहुत जल्दी बहुत शीघ्र सारा भारत रे पहुंचेबार दम रखुचि मु एतिके कहिबी जे एई जो हेइचि किछि हेइ नै केमिति प्रोड्यूसर मानंकर सिनेमा सिनेमा हॉल रे पहुंचिबो आ एई जो मझिरे जो लोक माने अछन्ति जो माने सिनेमा हॉल रे पहुंचेबार व्याघात सृष्टि करुछन्ति सेई मानंक सहित सरकार को मु रिक्वेस्ट करी कथा हुवंतु प्रत्येक प्रोड्यूसर ओडिया प्रोड्यूसर सिनेमा गोटे मास हॉल रे पड़ीबा दरकार से सिनेमा 40% अतिकम रे गारंटी रे जदि प्रोड्यूसर न लगेला सी बाहर करिवे किंतु जो सिनेमा चली थिबो हटा दीपावली आसीला शाहरुख खान को फिल्म आसीबो आम ओडिया सिनेमा बाहर जिवो अन्य राज्य रे हुए नि आज्ञा मते कहिबे किंतु एमती हुए बोली से बड़ बड़ कथा कहि देबे किंतु मु जानि छी एमती हुए नि जदि एमती होथांता ताले महाराष्ट्र रो सिनेमा धीरे धीरे एते आगो को जाई नथांता आज महाराष्ट्र सिनेमा 100 करोड़ बिजनेस कला गोटे समय रे महाराष्ट्र सिनेमा कौन थिला आपण माने भी जानी बॉम्बे भलिया शहर रे तांकर महाराष्ट्र रो कैपिटल थाई कि भी सेमानकर सिनेमा किछि नथिला जो दिन से माने सरकार तांक सहित मिसिले गोटे पॉलिसी तयारी कले जे नाही सिनेमा होची दर्शक मानंक पई आ क्रिएटिव आर्ट कथाटा मु हेली जदि सिनेमा बनेबा लोक देखिबा लोक तो आपण माने ना आपण मानंक पाखरे जदि मो सिनेमा न पहुचिला ताले देखिबो कि बस एटा होची मोर कथा जदि आपणको आम भिडियोटी भल लगला तेबे आम चैनल को लाइक शेयर और सब्सक्राइब करने को जमा भी भूलंतु नहीं।